ହ୍ୟାଲୋ ଫ୍ରେଣ୍ଡସ୍, ଜୟ ଶ୍ରୀ ଜଗନ୍ନାଥ। ଆପଣ ସମସ୍ତଙ୍କୁ ମୋର ପ୍ରଣାମ। ଭଞ୍ଜନଗର ପାର୍କକେ ବୁଲି ଯିମା। ସେଟା ଗାଡ଼ିରେ ବସିକିରି ଯିବାର ଅଛେ, ଗାଡ଼ି ଆଗରେ ଅଛେ। ବର୍ତ୍ତମାନ ଗାଡ଼ି ପହଞ୍ଚି ପଡିଲି, ଗାଡ଼ିରେ ବସିକିରି ଯିସୁଁ ଏଟା ଭଞ୍ଜନଗରକେ। ଆର୍ ସୁଇମିଂ ପୁଲ ଅଛେ, ଗାଧମା ବି। ଗାଡ଼ିରେ ବସିକି ଟିକେ ଟାଇମ ପରେ ପାର୍କ ପହଞ୍ଚି ପରସୁଁ। ଏଟା ହଉଛେ ପାର୍କର ଗେଟ୍। ପାର୍କର ଗେଟ୍‌କେ ପହଞ୍ଚିଲା ପରେ ଆଗରେ ଅଛେ ମେନ୍ ଗେଟ୍, ସାଇଡରେ ଅଛେ ଟିକେଟ କାଉଣ୍ଟର। ଆମେ ପଲେଇ ଆଇସୁଁ ପହିଲା ଟିକେଟ କାଉଣ୍ଟର ଟିକେଟ କାଟବାର ଲାଗି। ଏଟା ହଉଛେ ପାର୍କର କିଛି ଆଗର ନଜାରା ଏଟା। ଏଟା ଲାଇନ ଲମ୍ବା ପଡୁଛେ ଟିକେଟ କାଟବାର ଲାଗି। ଗାଧବାର ଲାଗି ହେଲେ 200 ଟଙ୍କା ଟିକେଟ। ସେ ଟିକେଟକେ 200 ଟଙ୍କା ହେଲେ ପାର୍କ ବୁଲବାର ଲାଗି ହେବା। ଏକ୍ସଟ୍ରା ଯେ ବୁଲବାର ଲାଗି ଚାହୁଁଛ, ତାକେ 10 ଟଙ୍କା ଦେବାକୁ ପଡବା ପାର୍କ ବୁଲବାର ଲାଗି। ଏଟା ଟିକେଟ ଲାଇନ ଲମ୍ବା ପଡୁଛି ଗୋଟେ। ଏବେ ଫାଇନାଲି ଟିକେଟ ମିଲିଗଲା। ଫାଇନାଲ ଗୋଟେ ଗେଟ ଭିତରେ ଯାଇକିରି ଭିତରେ ଯାଇସୁଁ ଏଟା। ଚାଲ ବୁଲି ଯିମା ୱାଟର ପାର୍କ। ଆମେ ଗାଧି ପଲାସୁଁ ୱାଟର ପାର୍କ। ତାପରେ ପାର୍କ ଗଲା ବେଳକେ ଏଟା ସାଇଡରେ କିଛି ପାର୍କ ନଜାରା ଏଟା। ସାଇଡରେ ଏଟା ହଉଛି ସାଙ୍ଗ ଯେ କି ଭିଡିଓ ବନଉଛି, ଏ ସାଙ୍ଗେ ଅଛି। ଏଟା ହଉଛି ପାନି ଟାଙ୍କି ଭଳିଆ ଏଟା ପୋଖରୀ ଅଛି। ଏଟା ଆମ୍ବ ଗଛ ମାନେ ଲାଗିଛେ ଦୁଇ ପଟେ। ଦୁଇ ପଟେ ବଢିଆ ବଢିଆ ଭିଉ ଅଛି। ଗଛ ମାନେ ବଢିଆ ବଡ ପାର୍କଟେ ଭଞ୍ଜନଗର। ଭଞ୍ଜନଗର ପାର୍କ ସାଙ୍ଗରେ ୱାଟର ସୁଇମିଂ ପାଇଁ ସୁବିଧା କରିଛନ୍, ଯେନ୍ଟା କି ଏଟା ମାଛ ଚାଷ ଲାଗି କରିଛନ୍, ଏଟା ଚାଷ କରିଛନ୍ ସାଇଡରେ। ଆର୍ ପାଖେ ଡ୍ୟାମ୍ ଅଛି ନା, ଡ୍ୟାମ୍ ପାଖେ ଲାଗି ମାଛ ଚାଷ ବି କରିଛନ୍। ଏଟା ହଉଛି ସାଙ୍ଗର ଡ୍ୟାମର କେନାଲଟା, କେନାଲର ରାସ୍ତା ଏପଟେ ଯିବାର ଲାଗି ସୁଇମିଂ ପୁଲକେ। ଫାଇନାଲି ଏଟା ସୁଇମିଂ ପୁଲର ମେନ୍ ଗେଟ୍‌ଟା। ଗେଟ୍‌ରେ ଯେନ୍ଟା କି ତାଙ୍କର ଟୋଟାଲ ସବୁ ଲେଖା ହେଇଛି, କେନ୍ କେନ୍ ନିୟମରେ କେତେ ଖୁଲସି, କେତେ କାଁ। ଫାଇନାଲି ସୁଇମିଂ ପୁଲ 3ଟା ଯାଏ ବନ୍ଦ ହେସି, 10ଟାରୁ 3ଟା ଯାଏ। 200 ଲୋକ ଭିତରେ ରଖସନ୍, 200 ଲୋକ ଭିତରେ ଆସିଲେ ଟିକେଟ କାଉଣ୍ଟର ବନ୍ଦ କରିଦେସନ୍। ସାଇଡ୍‌କେ ପଲେଇ ଆଇସୁଁ, ସାଇଡ୍‌ରେ କପଡ଼ା ଆନବାର ଲାଗି। ସାଇଡ୍‌ରେ ଏଇ ଯେ ନଜାରା ଏଟା ପାର୍କର କିଛି, ସାଇଡ୍‌କେ ଏଟା କପଡ଼ା ଆନବାର ପଲେଇ ଆଇସୁଁ। ଏ ଟିକେଟ ଆନବାର ଲାଗି ଲାଇନ ଲଗାଇ ପଡସି, ଲକର ଚାବି ଆନବ, ଡ୍ରେସ ଏକ୍ସଚେଞ୍ଜ କଲେ ଏକ୍ସଟ୍ରା ପଇସା 25 ଟଙ୍କା ଏକ୍ସଟ୍ରା ଦିଆ ପଡସି। ଏନ୍ତା କି ତୁମର ଲାଗି ଗାଧବାର ଲାଗି ସୁବିଧା ହେବା। ଯେ ପ୍ୟାଣ୍ଟ ସାର୍ଟ ଆଣିଥିବ, ସେ ଆରାମ ସେ ପ୍ୟାଣ୍ଟ ସାର୍ଟ ଦେଇକି ଚାର୍ଜରେ 25 ଟଙ୍କା ଦେଇକି ଚାବି ରଖିକି ନେଇପାରି ଯାଇପାରୁବ। ବର୍ତ୍ତମାନ ଆମେ ଗାଧି ପଲାସୁଁ। ଉପରେ ଯେ ସେ ଯୋଉ ଦିଶଛି ଲାଲ ପାନି ପଡି, ସେନକେ ଆମେ ଯାଇସୁଁ ଗାଧି। ଇଟା ପାର୍କର କିଛି ଭିଉ ମସ୍ତ ଲାଗେ। ପାର୍କ ବନେ ଅଛି ସାଇଡରେ, ଏଟା ୱାଟର ପାର୍କର କିଛି ଦୃଶ୍ୟ। ସାଇଡରେ ଦେଖୁଛନ୍ ଡ୍ୟାମ୍ ଅଛି, ବଡ ଡ୍ୟାମଟେ। ତାପରେ ଡ୍ୟାମ୍ ତଲେ କିରି ଏଟା ବନା ହେଇଛେ। ଖରା ଦିନ ନାଇଁ, ଗାଧବାର ଲାଗି ଲୋକ ଏତେ ଭିଡ ଯେ ସବୁଆଡେ ଲୋକ ଗାଧବାର ଲାଗି ପଲେଇ, ଗାଧବାର ଲାଗି ବଢିଆ। ଏଟା ପିଲା ସମସ୍ତେ ଏଟା ବସିକି ଯାଇସୁ, ତଲେ ଗାଧେଇସୁ, ଉପରେ ପଲେଇ ଯାଇସୁ ଏଟା ଗାଧବାର ଲାଗି। ଉପର ନଜାରା ଏଟା ଦେଖୁଛନ୍, ଏଟା ହଉଛି ଡ୍ୟାମଟା। ଉପରୁ ତଲକେ ଖସିକି ଯିବା ପଡୁଛି ତଲକେ। ଉପରୁ ଯେନ୍ତି ଖସିବ ତଲକେ, ଏଟା ଏନ୍ତି ଖସିକି ଆସିବ ତଲକେ, ଗାଧେଇ ପକାସନ୍। ଗରମ ଲାଗୁଛି ଭଞ୍ଜନଗର, ସବୁ ଲୋକ ଏନକେ ଗାଧବାର ଲାଗି ପଲେଇ ଆସନ୍ ସବୁ। ଆମେ ସେଥିଲାଗି ପଲେଇ ଆସନ୍, ଗରମ ଲାଗୁଛି ଗାଧବାର ଲାଗି। ସାଇଡରେ ଯେନ୍ ଗାଧଉଛନ୍ ଲୋକ, ଏତେ ଭିଡ, ଏତେ ଲୋକ ଗାଧଉଛନ୍, ପାନି ଅସନା ହେଇଯାଉଛି ପୁରା ପାନି। ପାନି ଉପରୁ ଆମେ ଚଢି ଆସୁ ଉପରକେ, ଉପରୁ ଖସବାର ଲାଗି ଚାଲୁ ଉପରୁ ଚଢି ଆସୁ, ଟପ୍ ଟପ୍ ଟପ୍, ତାପରେ ଖସି ପଡୁଛୁ ଏନ୍ତିକିରି। ଏଟା ସାଙ୍ଗ ପୁରା ସବୁ ବାହାରି ପଡୁଛୁ। ପେଣ୍ଟିଂ ଉପରେ ଯାଇଥିଲୁ, ସେଠୁ ଗାଧବାର ଲାଗି ଇଚ୍ଛା ହେଲା, ପଲେଇ ଆସୁ ସୁଇମିଂ ପୁଲକେ। ସୁଇମିଂ ପୁଲରେ ଏବେ ଏନ୍ଜୟ କର୍ମା ଟିକେ, ଦେଖୁନ୍। ଆଜି ଫୁଲ ଏନ୍ଜୟ କରିଛେଁ। ଆଜି ପଇସା ତାର ସବୁ ଅସଲି ହେଇଯିବା। 3 ବଜେ ଯିମୁ ଏଟା। 3 ବଜେ, 2ଟା ହେଇଛେ, 3 ବଜେ ଯିମୁ। ଫୁଲ ଏନ୍ଜୟ କରିଛେଁ। ଭିଡିଓଟା କେନ୍ତା ଲାଗେ ସମସ୍ତେ କହେବ। କେନ୍ତା ହେଇଛେ, କେନ୍ତା ଭଲ ଅଛେ, କେନ୍ତା ଖରାପ ଅଛେ। Next time.